ກົ່າ ຖະໜົນເກົ່າ. ພະສົມເດັດສອງອົງໄດ້ຊັ້ນໄປໃດລະ? ບໍ່ເອົາມາພີ້ເດີ. ເອົາລະບໍ່? ຮະ? ອັນ ພໍ່ເອົາເງິນໃຫ້ແສນໜຶ່ງພຸ້ນເດ້ ແຕ່ວ່າ ຮະ? ແລ້ວເພິ່ນມາບອກຂ້ານ້ອຍເດ້ ມັນໄປເລື່ອງໂຮງໝໍ. ມີຄົນປ່ອຍເນາະ. ແມ່ນ ດີນະ ມີຄົນປ່ອຍອອກເນາະ. ບໍ່ຮູ້ວ່າແທ້ຫຼືບໍ່ແທ້ ແຕ່ວ່າກໍຮູ້ແຕ່ວ່າສົມເດັດແລ້ວກໍພໍ. ອັນນີ້ແມ່ຄູບາອາຈານກຳລັງເກັບເຂົ້າເກັບຂອງ ກຳລັງອອກເດີນອີກມື້ໜຶ່ງ ກໍຫົນທາງຍັງອີກຍາວໄກ ເພື່ອຊິຮອດລຸມພິນີກໍບໍ່ທຳມະດາ ໃຊ້ເວລາຫຼາຍມື້. ເກັບຂອງ ນອນຢູ່ເທິງຊັ້ນສອງ ເກັບຂອງ ເກັບຂອງ. ກຳລັງເກັບເຂົ້າເກັບຂອງຂອງຄູບາອາຈານ. ອ້າວ ນີ້ ອ້າວ ນີ້ ອ້າວ ວັນນີ້ຂໍໃຫ້ໂຊກນີ້ໂຊກ ວັນນີ້ໃຫ້ເຂົາລວຍສັກວັນ ແຈກຄຳເລີຍ ອ້າວ ແຈກຄຳ ແຈກຄຳ ເອົາມາເລີຍ ເອົາ ຢາກຂາຍ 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 ສາທຸ ສາທຸ ເປັນເຈົ້າຂອງ ເປັນເຈົ້າພາບແຈກນະ ແຈກສອງຄົນຢູ່ຂ້າງລ່າງ ເຂົ້າໜ້າຕາ ເຂົ້າໜ້າຕາ. ແຕ່ວ່າປີນີ້ດຽວເຮົາກໍຈະໄດ້ແວະໄປ ໄດ້ຍິນໄດ້ຟັງຈາກພະເດດພະຄຸນຫຼວງພໍ່ ໄດ້ພູດໄດ້ຄຸຍເນາະ ແລ້ວເຮົາກໍຈະໄດ້ອອກເດີນເຂົ້າສູ່ກຸງລາຊະຄຶກກັນວັນນີ້. ກ່ອນທີ່ຈະເຂົ້ານີ້ກໍວ່າກັນໄປເນາະ ແຕ່ຕອນນີ້ເຮົາມາສັນເຕີມກຳລັງທາງກາຍ.